ဝၼ်းၼိုင်ႈ ၽၢႆးၶမ်ႈယၢၼ် 3 မူင်း ယၢမ်းဝႆႈၽြႃးမႂ်ႇ ပေႇတရု ၼၶႃး ယေႃးႁၢၼ်း ၵႃႈၸွင်ႇပႆမႃးၼူး။ မိူဝ်ႈမႂ်းတၢႆတၢင်းပတူဢၼ်သႅၼ်ၼၼ်ႉၼႆမႂ်ႇ ၵူၼ်းဢၼ်တၼ်းတၢႆၼႆႉ ၵူဝ်လိူင်ႇၼင်ႈဢူးဢူး။ ႁႂ်ႈပေႃးမၼ်းယွၼ်းငိုၼ်းၼႆၼႆႉ မၼ်းမႂ်ႇပိူၼ်ႈၵူႈမိူဝ်ႈ တၢႆတၢင်းပတူမႂ်းမႂ်ႇ ၵႃႈဢဝ်ၼင်ႈဝႆႉယူႇ။ ပေႇတရု ၼၶႃး ယေႃးႁၢၼ်း တၶဝ်ႈၵႃႈၸွင်ႇပႆမႃးၼႆမႂ်ႇ မၼ်းႁၼ်ၵီႈ ယွၼ်းငိုၼ်းဢူး။ ပေႇတရုယႃႇ ႁင်းၶိူဝ်းမႂ်းၼူလႃႈ။ ၼႆမႂ်ႇ မၼ်းယႃႇ လုၵ်ႈတမၢၼ်းၸဝ်ႈၶဝ်မႂ်ႇ ငိုၼ်းတၼ်းၼႆႉ ဢၼ်ထၢင်ႇၼႃႇသီႇ သွင်ၶႃမႂ်းၼူမေႃႇမေႃႇဢူး။ ၵေႃႈမႂ်းငိုၼ်းဢၼ်ယၢင်ႈ ၶမ်းၵေႃႈဢၼ်ယၢင်ႈ။ ၼႆၼႆၵေႃႈ ဢၼ်ယၢင်ႈၼႆႉ ႁႂ်ႈၵေႃႈ ၸိုဝ်ႈၸဝ်ႈယေႇသုမႂ်ႇ ပဵင်းဢိူင်ႇသီႇ ဢမိူင်ႈႁႂ်ႈဢူး။ ၽႂ်လႃႈ။ ၼႃႇသီႇဝႃႈယဝ်ႉၵီႈ။ မိုဝ်းပႃႈၶႃမၼ်းမႂ်ႇ ၸွင်ႇသီႇဢဝ်လွၵ်းႁႂ်ႈဢူး။ မိူဝ်ႈဢမႂ်းၵၸူး တဵၼ်းမၼ်း ၽၢႆႇတဵၼ်းမၼ်းၼႃႇ ၶဝ်ၶႅင်မႃးသီႇ ၽလုၵ်ႈၸႃႉၼႆယဝ်ႉၵီႈ ၵူဝ်ၽၢႆႇပၼ်လဵဝ်။ ယဝ်ႉၵီႈ မၼ်းယႃႇ ယူႇယွင်ႈမုၼ်ၽြႃးပဵၼ်ၸဝ်ႈငၢႆး တဵၼ်းတူင်ႇတဵၼ်းဝႅၼ်သီႇ ၸွမ်းၶဝ်ၵႃႈၸွင်ႇပႆမႃးၼူး။ ၼႃႇမႂ်ႇ ၵူၼ်းၼႃႇၶဝ်ႁၼ်ၵီႈ မၼ်းယႃႇ ၵူဝ်ဢၼ်တၢႆတၢင်းပတူဢၼ်သႅၼ်ၼၼ်ႉၼႆမႂ်ႇ ၼင်ႈသီႇယွၼ်းၵိၼ်သီႇဢူးၼမ်ၼၼ်ႉၼႆ ၶဝ်မၢတ်ႈဢူး။ ငၢႆးၼႆသီႇ မၼ်းပဵၼ်ၵႃႈငၢႆးၼႃႇမႂ်ႇ ၵူၼ်းၼႃႇၶဝ်ဢၢမ်းတႃႇတၢႆၵၼ်ၼူး။ မၼ်း ပေႇတရု ၼၶႃး ယေႃးႁၢၼ်းမႂ်ႇ ၽွတ်ႈၽႅတ်ႈငၢႆးၸွမ်းဢူးၼႃႇမႂ်ႇ ၵူၼ်းၼႃႇၶဝ်ႁၼ်ၵီႈ ဢၢမ်းတႃႇတၢႆၵၼ်ၼူး။ ငၢႆးသီႇ တီႈဢၼ်ပေႇတရုၶဝ်ဢူး ၸၢၼ်းသေႃးလမုၼ်း ၵၼေႃႈၸွင်ႇပႆမၢၼ်းမႂ်ႇ လႅၼ်ႈၸွမ်းၵႃႈၵၼ်ၼူး။ ၼႃႇမႂ်ႇ ပေႇတရုယႃႇ ၵူၼ်းဢိသရေးၶဝ် ႁဵတ်းၵႃႈသင်ၼႆ တူမႂ်ႇ တႃလဵၵ်းသီႇၼူၵၼ်ၼႆႉ။ ၵတႆးဢဝ်တၵူဝ်တူ ဢဝ်သဵၼ်းတူယႃႈ မၼ်းမႂ်ႇဢဝ်ၽၢႆၼႆႉ။ ငၢႆးဢိၼ်ၸႂ်ၵဝ်ၶႂ်ႈၵေႃႈ ၽြႃးပဵၼ်ၸဝ်ႈ ဢၼ်ပူႇရဵၼ်းႁဝ်းၶဝ်တမိူင်း ပၢႆႈဝႆႉမႃးၼႆယဝ်ႉ။ ၸဝ်ႈယေႇသုမႂ်ႇ တၵူဝ်မုၼ်ၽူင်းႁႂ်ႈမဵဝ်း။ သူယႃႇ ၸဝ်ႈမႂ်းမႂ်ႇ ႁႂ်ႈဢဝ်တၢႆၵေႃႈၼႃႇသီႇ။ ၼႂ်းမိုဝ်းၶုၼ်ပီႇလၢတ်ႈမႂ်ႇ ဢၢပ်ႈႁႂ်ႈမဵဝ်း။ ၶုၼ်ပီႇလၢတ်ႈယႃႇ ၸဝ်ႈမႂ်းမႂ်ႇ ၶႂ်ႈပွႆးလွတ်ႈႁႂ်ႈၼႃႇၵေႃႈ။ သူယႃႇ ႁလိုဝ်ၵေႃႈ ႁႂ်ႈပွႆးလွတ်ႈမႃး။ ၸဝ်ႈယေႇသုၼႆႉ ၼမ်သုၵ်ႉသႂ်ၼီႈမျၢတ်ႈၼႃႇ။ ပဵၼ်ငၢႆးသီႇၵေႃႈ သူယႃႇ။ ၽူႈဢဝ်တၢႆၵူၼ်းၽႂ် ႁႂ်ႈပွႆးလွတ်ႈသီႇ။ ၸဝ်ႈသႃႇမႄႈ ႁႂ်ႈဢဝ်တၢႆမႃးယဝ်ႉ။ ၼႆၼႃႇၵေႃႈ ၽြႃးပဵၼ်ၸဝ်ႈယႃႇ ၸဝ်ႈမႂ်းမႃး ဢဝ်ၼဵပ်ႇပွၵ်ႈမႃးယဝ်ႉ။ တူပၸဝ်ႈၵေႃႈ ႁၼ်မႃးဢူး။ တၵူဝ်ၸိုဝ်ႈၸဝ်ႈမႂ်းၼမ် တဵၼ်းမၼ်းမႂ်ႇ ႁႅင်းသႂ်သီႇ ဢဝ်ၼီႈမႃးၼႆႉ။ ဢၼ်ငၢႆးသူႁၼ်ၼႆႉ ၸိုဝ်ႈၸဝ်ႈမႂ်းမႂ်ႇ ယုမ်ႇယမ်သီႇပဵၼ်မႃးၼမ်။ ၼင်ႇသူတင်းမိူဝ်ႈႁၼ်ၼႃႇၵၼ် ၵူဝ်ၼႃႇမႂ်ႇ ဢဝ်ၼီႈႁႂ်ႈမႃးၼႆႉ။ ၵွပ်ႈပိူဝ်ႈၸဝ်ႈယေႇသုမႂ်ႇ တူယုမ်ႇယမ်သီႇၼႆႉၼမ်။ ပီႈၼွင်ႉၶဝ်ဢိူၺ်း သူမတွင်းသီႇ ၸဝ်ႈယေႇသုမႂ်ႇ ဢဝ်တၢႆမႃးၼမ်ၼၼ်ႉၼႆႉ။ ၵဝ်တွင်းဢူး ၽြႃးပဵၼ်ၸဝ်ႈယႃႇ မေႇသီႇယႃႇ ဢွၵ်ႇၶမ်းတၢႆဢူးၼႃႇသီႇ ပျႃးတႄႉဝႆႉၼႆၼႃႇၵၼ်။ ဢၼ်ငၢႆးပဵၼ်မႃးၼႃႇၶဝ်ယႃႇ ဢၼ်မၼ်းၸဝ်ႈသဵင်ႈဢဝ်ပဵၼ်မႃးၼမ်။ ၵွပ်ႈပိူဝ်ႈၼႆသီႇ ႁႂ်ႈပေႃးသူမႂ်ႇ ၽြႃးပဵၼ်ၸဝ်ႈ ဢပျတ်ႈပွႆးႁႂ်ႈၼႆႉ သင်ဝႆႉသီႇ မၼ်းၸဝ်ႈမႂ်ႇ တဝ်ႈပွၵ်ႈမႃးၵၼ်တႃႉ။ ငၢႆးၵီႈသဵင်ႈ မေႇသီႇယႃႇ ဢၼ်ႁွင်ႉဝႃႈ ၸဝ်ႈယေႇသု ဢၼ်ၸႃႇႁၢင်ႈသူလိူၵ်ႈဝႆႉၼႃႇမႂ်ႇ။ ၽြႃးပဵၼ်ၸဝ်ႈ တေပွႆးၸႂ်မႃးၼမ်။ ပရေႃးၽႅတ်ႈ ဢၼ်သုၵ်ႉသႂ်ၼႃႇၶဝ် ႁူဝ်ဝႆႉၼႆၼႃႇၵၼ်။ ၸူဝ်ႈၵႃႈၶိင်း ဢၼ်တင်းမိူင်းမႂ်ႇ တေမႄးဢဝ်ပဵၼ်ဢၼ်မႂ်ႇ။ မႃးထိုင်မႃးယႃႇ ၸဝ်ႈယေႇသု ဝႃႈဢူးၵၼ်ၼႂ်းမိူင်းၵၢင်ႁၢဝ်မႂ်ႇၼမ်။ မေႃးသေ ဝႃႈဝႆႉၼႆယႃႇ။ ၼင်ႇၵဝ်မႂ်ႇ ၽြႃးပဵၼ်ၸဝ်ႈ ပွႆးၸႂ်မႃးၼႃႇၵၼ်။ ပရေႃးၽႅတ်ႈ ပႃးလိူင်မႂ်ႇ တေပွႆးၸႂ်မႃးၼမ်။ ၸဝ်ႈမႂ်ႇ ဢႃႇ လွၵ်ႇၽၼ်းသူမႃးၼမ် တီႈပေႃးမႃးၼႆႉ။ ၶႃႈမၼ်းၸဝ်ႈမႂ်ႇ သူဝႃႈထွမ်ႇဢူး ၵူဝ်ဢၼ်မႃးထွမ်ႇမႃးယႃႇ။ လုၵ်ႈၵုမ်ႇၽြႃးပဵၼ်ၸဝ်ႈမႂ်ႇ တေဢဝ်ဢွၵ်ႇလႄႈလႄႈၼမ်ၼႂ်းဝၼ်း။ လုၵ်ႈသႃႇမူႇဢေႇမႂ်ႇ ၵူဝ်သီႇ ပရေႃးၽႅတ်ႈၼႃႇၶဝ်တင်းမိူင်း ဢၼ်ငၢႆးတေပဵၼ်မႃးၼႃႇၶဝ် ႁူဝ်မႃးယဝ်ႉ။ ၵတိၽြႃးပဵၼ်ၸဝ်ႈယႃႇ ၸႃႇႁၢင်ႈသူၼမ်။ ၶၢမ်ႇၶၢတ်ႇဢၼ်ၽြႃးပဵၼ်ၸဝ်ႈ တင်ႈပူႇလဵၼ်ႇသူၶဝ် ႁဵတ်းမႃးၼႆၵေႃႈ ၸႃႇသူၼမ်။ ဢႃႇပြႃႇႁၢမ်ႇမႂ်ႇ ၽြႃးပဵၼ်ၸဝ်ႈဝႃႈဝႆႉၼႆႉ လုၵ်ႈၽၼ်းမႂ်းမႂ်ႇၵဝ် တင်းၵမ်ႇၽႃႇမႂ်ႇ တီႈပုင်ႇဢၵျူဝ်းၼမ်ၼႂ်းဝၼ်း။ ၽြႃးပဵၼ်ၸဝ်ႈယႃႇ သူၵူႈၵေႃႉ ဢၼ်မၼီႇၼႃႇၶဝ် ၶၢတ်ႇသီႇ ႁႂ်ႈပူႇၼႆဢၵျူဝ်းၼႆႉ ပၸဝ်ႈမၼ်းၸဝ်ႈမႂ်ႇ ႁႂ်ႈမႃးဢွၼ်တၢင်း။